नारायणं नमस्कृत्यं नरश्चैव नरोत्तमं देवी सरस्वती व्यासं करति भाचालपङ्गुलं भयते जत्कृपातमहवन्दे परमानन्द माधव अखण्ड मण्डलकारं व्याप्तजनचराचर तत्पददर्शितदेनं तस्मै श्रीगुरुवे नमः। गुरु ब्रह्मा गुरु विष्णु गुरुदेव महेश्वरं गुरु साक्षात् परं ब्रह्म तस्मै श्रीगुरुवे नमः। अज्ञान तिमिरान्धस्य ज्ञानं शलाकाय चक्षुरुन्मीलितं तस्मै श्रीगुरुवे नमः। गौरी काली हैमवती ईश्वरा शिवा भवानी रुद्रा सर्वमंगला उपना पार्वती दुर्गा मृढ़ानी चंडिकाम्बिका ध्याये शिव नवनभ्यं त्रिनेत्रा चारुहासिनी सर्वलक्षं संपूर्णा मध्यन्धो क्रोध सकरा चतुर्भुजा शंख चक्रधरा बालस्वरूपिणी उद्यो त्रिशूल निर्विघ्ना महिषा शिववाहिनी मुक्ता दामला सत्कंठा मुनिभ्यो स्तुति पाठ कंसी देवे गणवेष्टा कुमारी भिज सविता ये सर्व काम प्रदा दुर्गा वरदा भक्त अरे सुनो हे गायक मन बड़ सुंदर भावरे करुअछ गायन आज पाईगला मोर मन हे गायक आज पाईगला मोर
ଘରଣୀ ତୋର ଚରଣେ କରେମି ତିନି ଗୋଟି ପିଠା ସେ ମଧ୍ୟ ଲାଗିଛି ତିନି ଗୋଟି ପିଠା ମଧ୍ୟ 8ଟି ଗୋଡ଼ 8 ଗୋଟି ଗୋଡ଼ ମଧ୍ୟ ଯୋଡ଼େ ଲାଙ୍ଗୁଡ଼ ଏପରି ଜିନିଷ ଦେଖିଲି ମୋଏ ଏବେ ମୋ ନେତ୍ର ଦେଖି ନଥିଲା କଏ ଯେତେବେଳେ ଦେଖିଲେ ମୋଏ ଭୟରେ ବାବୁ ଚିତା ଏ ଭୟରେ ଚିତାର ତଲିଆ ଯିବୋଏ ଆହା ରକ୍ଷା କର ବୋଲି ବୋଇଲି ରକ୍ଷା କର ବୋଲି ବୋଇଲି ତାର ପାଦରେ ମୋରି ଶରଣ ଗଲି କେଉଁ ଜିନିଷ ଗୋଟିକ ଦେଖିଲି ମୋ ଗାୟକ କେଉଁ ଜିନିଷ ମୋଏ Hare Bola Longola, ସିଏ ହୋଇବ ମୋର ପୁଅ ରସଳା ସିଏ ହୋଇବ ମୋର ପୁଅ ରସଳା ମୋତେ କହିକି ପାରିବ ଭରା ହେ ମୋ ଗାୟକ ଆଜି କହିକି ପାରିବ प्रथम प्रश्न कौन कहले 8 21 मुंड 21 नयन 14 कान 7 मुंडरे 14 कान 7 21 आखि हां 8टा चरण ना क्या 8टा 6टा हाथ 6टा तीनटा पिचा 8टा गोड़ 2टा नांगुल आ गोटे मां नंगल बोपा नंगल मत ये कला नंगल सी मो पुअर सला भल ताकर पैसा पत्र सगे
ଆଉ ଗୋଟେ ଲୁଗା କିଣିଲେ ଆଜ୍ଞା 200-300 ହବ ନା ଯଦି ମା ନାମ ଆଏ ବୁଲିଲେ ଆଉ ଶାଢ଼ୀ କିଣିବା ମନରେ ବାପା ନାମ ଆଇଲେ ଆଉ ସାର୍ଟ ପ୍ୟାଣ୍ଟ କିଣିବା ମନରେ ନାଇଁ କଣ ଆଜ୍ଞା ଦେଉ ମନେ ହଇରେ ମଳୟ ପବନ ସେବନ କାଶିନା ହୁଇ ଚନ୍ଦନ ବସନ୍ତ ବହିଲେ ସବୁ ବୃକ୍ଷ ପଲ୍ଲବଇ ବାଉଁଶ ପତର ଝଡ଼େ ସେ ନିନ୍ଦା କରଇ ଚନ୍ଦ୍ର ପକ୍ଷ ରାତ୍ରକୁ ଯେ ନିନ୍ଦା କରେ ଚୋର ଚୋର ଯୋଗୁ ଚନ୍ଦ୍ର କିଏ ନଇବେ ବାହାର ଚନ୍ଦ୍ର ସୂର୍ଯ୍ୟକୁ ଦେଖି ନ ପାରଇ ଅନ୍ଧ ଯୋଗୁ ଚନ୍ଦ୍ର ସୂର୍ଯ୍ୟ ହୋଇବେ କି ମନ୍ଦ ଚନ୍ଦନ କାଠକୁ ଗଧ ପିଠିରେ ବହଇ ଚନ୍ଦନର ଗନ୍ଧ ବାସ କିଛି ନ ଜାଣଇ ପଦ୍ମମୂଳେ ସର୍ବଦା ବେଙ୍ଗ ରହିଥାଇ ଲକ୍ଷେ ଯୋଜନରୁ ଆସି ଭ୍ରମର ଚୁମ୍ବଇ ମାତ୍ର ସିମିତି କାମଟ ଇଏ ପୁରାଣ ରୀତି ପଣ୍ଡିତ ସମାଜେ ବାବା କର ଜଡୁଛି ଯାହା କଣ୍ଠ ଦେତେ କହିଦେବେ ଯେ ଭଗବତୀ ଆଜ୍ଞା ପଚାରିଲ ବୋଲି ମନେ ଦୁଃଖ ନାହିଁ ଯାହା ଜାଣିଛି ସମାଜେ ଏବେ ଦେବିଏ ବୁଝାଇ ଦୋଷକୁ ଧରିବ ନାହିଁ ଏ ଦେବତା ପ୍ରଥମେ ନୁହିଁ ଯେ